ሓይሳም ወሓይሳት ምተቅብለት ቴሌቪዝዮን ኤርትርያ፣ ቃዝረት ሰላመትነ አትከበቶ ዲብ እንብል፣ እግል ዮም ለዳለ አክባር ለሳዐት ለአቀርብ እግልኩም ስሌማን መሐመድ ሳዕድ አና። ከዘ በዐበየ ርሱ እግል አንብት። ዮም ለገብአ ብድራ መራቶን አስመራ እብ ዐውቴ አትሌት ናሆም ኤርምያስ ተመ። እት አቅሊም ምግብ ዲብ ቃኑን ለአረከዘ መሓደራት እግል ደረሳ ገብአ። ዲብ ደገጊት ላቄን ወአገርገራ ምዴርየት ድባርዋ አራዲ ሰከን ተሄባ። ኢራን ጸዋር ነወውየት እግል ትምለክ ምራድ በ ለትብል ሸክወት ምስምሳ ከምታ ሜርሓይ ደያነት ኢራን ሸርሐ። ዲብ ምፍጋር ጸሓይ ቻይና ለአዘልመት ዝላም ድቅብት መደረት አጅሬት። ዲብ ህንድ ሞጅ ወአስረፋሪፍ መደረት እግል ኢለአጅሬ ልትፈራህ ህላ። ተፋሲል አክባር። ዮም ለገብአ ብድራ መራቶን አስመራ 2023 እብ ዐውቴ ኤሪትሪ አትሌት ናሆም ኤርምያስ ተማ። እትሊ ናይ ስስ ደውለት አትሌታት ለአሻረከው ዲቡ ጅግራ፣ አትሌት ናሆም ምስል ወድ ኡጋንዳ ላቱ ቤን ቸሊኒ ሐቆላ ወደዩ ብድራ ትሩድ፣ እብ 2 ሳዐት 14 ደቂቀት ወ21 ሳንየት ሰልፋይ እንደ ገብአ፣ እብ መትዐዋት ሜዳልየት ደሀብ፣ ካስ ዐቢ ወ6000 ዶላር ጀዋይዝ ለአረክባ። ወድ ኡጋንዳ ላቱ አትሌት ቤን ቸሊኒ ሀዬ እብ 4 ሳንየት እንዴ ተአከራ ካልአይት ደረጀት እንዴ ጸብጣ፣ ሜዳልየት ወርቅ ወ4000 ዶላር፣ ነፈር ፈሪቅ ወጠን ኦለምፕያይ አትሌት ክብሮም ገብረዝጋብሄር ሀዬ ሜዳልየት ነሓስ ወ2000 ዶላር ጀዋይዝ ተሄበው። ዲብ ብድረ 10 ኪሎ ሜትር ናይ አዋልድ አንሳት ኦለምፕያይት አትሌት ራሄል ዳንኤል ጃኢዘት ሜዳልየት ደሀብ፣ ካስ ዐቢ ወ15,000 ናቅፋ ትረክብ እት ህሌት፣ ካልአይት ኦለምፕየት አትሌት ናዝሬት ወልዱ ሜዳልየት ወርቅ ወ10,000 ናቅፋ፣ ሳልሰይት ህዬ ኦለምፕያይት አትሌት ዶልሺ ተስፉ ሜዳልየት ነሓስ ወ7000 ናቅፋ ጃኢዘት ረክበያ። ምን መትባድረት ዊልቸር ህዬ ሰልፋይ ተስፋ ህይወት ተክሌ ሜዳልየት ደሀብ ወ3000 ናቅፋ፣ ካልአይ ቴድሮስ አረጋይ ሜዳልየት ወርቅ ወ2000 ናቅፋ፣ ሳልሳይ ህዬ ድራር ዑቅባ ማርያም ሜዳልየት ነሓስ ወ1000 ናቅፋ ነስአው። እብ ተለፍዝዮን ኤሪትርያ ወአክርን ገቢል ሙባሽር ለአጠለቀ መራቶን አስመራ 2023፣ ምን ኤሪትርያ፣ ኢትዮጵያ፣ ኬንያ፣ ኡጋንዳ፣ ተንዛንያ፣ ግብለት ሱዳን ለመጸው አትሌታት ሻረከው። እትሊ ጅግራ ዮም ዓመት መራቶን አስመራ እብ አላፍ ለልትዐለብ ሸዐብ ለሻረከ ዲቡ ናይ ሕበር ብድራ ወእብ መናሰበት አምዕል ኦለምፒክ ለገብአ ብድራማ ንዙም ዐለ። ዲብ ብዕድ ከበር ሐቆ ንተዐዴ ህዬ፣ ቃእድ ፖሊስ አቅሊም ምግብ ሌተናል ኮሎኔል ግርማይ ገብረ ሚካኤል እግል ደረሳ መድረሰት ፈንየት አስመራ፣ እት ዮም 9 ጁን ዲብ ቃኑን ወዳፍዖት ጀራይም ለአረከዛ መሓደራት ሀባ። ዶር ሸባባት እብ ዓመት ደረሰ ህዬ እብ ፍንቱይ ዲብ ሐሸሞት ቃኑን ወዳፍዖት ጀራይም ለሸርሐ ሌተናል ኮሎኔል ግርማይ፣ ቃኑን የአመሮት ምን መስኡልየት ሕር ሰበት ኢወዴ፣ እብ ዶል-ዶሉ ለልትርኤ አክጠአት እግል ልትሰያሕ ፋዝዓም እግል ልግብኦ መክራ። ዲብ ሰልፋይ ርቡዕ ናይ እላ ሰነት ጎና፣ ቃኑን ለአኬደው 25,722 ሰዋጌን ከም ትሰጀለው፣ እሊ ዐደድ እሊ፣ ምስል ናይለ ሐልፋ ርቡዕ ሰነት ዲብ ልትርኤ እብ 25 ምእተይት ከም ወሰከ ህዬ አብርሃ። ቃኢደት ራብዓይ መርከዝ ፖሊስ ካፕቴን ሰምበላዊት ረዳእ እብ ጀህታ፣ ለደረሳ ለተሀየበዮም መሓደራት እብ ዋጅብ እግል ልፍሆሙ ወዲብ ፈዓልየቱ ሕሱራም እግል ልግብኦ ተሐሰበት። ምዲር ምዴርየት ፈንየት አስመራ መምህር ሰመሬ ወረዴ እብ ጀህቱ፣ ሐዞትላ መሓደራት ሐቆላ ሸርሐ፣ ደረሳ እብላ ሕሹም ዓዳት ሸዐብ ኤረትርያ ለወቅል ወቀይ እንዴ ትነፈዐው፣ ጀራይም ወዐገብ ዲብ ክርዓት እግል ልክደሞ ትፋና። ዲብ ደገጊት ላቄን ወገርገራ ምዴርየት ድባርዋ እብ አሳስ አዋጅ ዕልብ 38 እዝባር 1994 ዋጅቦም ለአትመመው 253 መዋጥኒን አራዲ ሰከን ተሄበው። እት ዮም 89 ጁን እትላ ገብአት ዓደት መስኡል ውዛረት እርድ፣ ማይ ወድዋር ዲብላ ምዴርየት አሰይድ መሓሪ ተክሌ፣ ለእብ ስታት ኖስ እንዴ ትዳላ እግል ሰከን ለአትሀየበ አራዲ፣ ዲብ ላቄን 27 አዋልድ አንሳት ለብእቶም እግል 129 መዋጥን፣ ዲብ ገርገረ ህዬ 29 አዋልድ አንሳት ለብእቶም 124 መዋጥን፣ እግል ክል ምኖም 270 ምትር መረባዕ ከም ተሀየበ ሐበረ። ለተሀየበ አራዲ ዲብ መንፈዐት እግል ልውዓል መስኡልየት ናይ ኩሉ ከምቱ እንዴ ሐበረ ህዬ፣ አዝበዮት ልግባእ ወአበደሎት እብ ቃኑን ክም ኢልትሰማሕ ወደሐ። አሰይድ መሓሪ እንዴ አትላ፣ ዲብ መደት ቅሩብ ዲብ ደገጊት ህርጉድ ወዐዲ ሐርቦ አራዲ ሰከን እግል ልትሀየብ መዳሊት ታምም ክም ሀላ ሐበረ። ርኢሰት መሕበር ወጠን አዋልድ አንሳት ኤሪትርያ፣ አዋልድ አንሳት ዲብ አድረሶት ሕስር እግል ለሀሌ ተሐሰበት። ተፋሲል እሊ ከበር ምን መንሱር ዑስማን ታብዑ። ርኢሰት መሕበር ወጠን አዋልድ አንሳት ኤሪትርያ አሰይዳ ተኻ ተስፋሚካኤል፣ እብ ኩሉ ጀዋንቡ ባቅዕ ላቱ መጅተማዕ እግል ምልከት፣ አዋልድ አንሳት ዲብ አድረሶት ሕስር እግል ለሀሌ ሊከ ቀደመት። እት ዮም 7 ጁን፣ ምስል ስካን ምዴርየት ፈሮት ለወዴቱ እጅትማዕ፣ አሰይደ ተኽአ፣ እግል አዋልድ አንሳት እብ ገበይ ንዝምት ወእብ ኢንዝምት እግል አድረሶተን እብ ለትወቀለ እግል ልሸቀ ዲቡ አትፋቀደት። ኤሪትርይን አዋልድ አንሳት እግል ሕርየት ወጠን ወእግል መሳዋት ለወደያሁ ንዳል ወለደፈዐ እስትሽሃድ እብ ተፍሲር ለሸርሐት አሰይደ ተኽአ፣ እሊ ንዳል እሊ እብ ተዕሊም ወተእሂላት እግል ልደቀብ መርሐለት ለጠልቡ ክምቱ አፍሀመት። ሕኩመት እብ ዓመት፣ መሕበር ወጠን አዋልድ አንሳት ህዬ እብ ፍንቱይ፣ በቃዐት አዋልድ አንሳት እብ ተዕሊም ወምህነት እግል ወቀሎት አውለውየት እንዴ ሀበዉ፣ ምን ለከድሞ ዲቡ ለህለው ወራታት ክምቱ እንዴ ሐበረት፣ ለተአትናይት ፍገሪት ትትረከብ ምኑ ምንመ ህሌት፣ ዓዳት ወዲን እብ አመስመሶት ለልትረኤ ህዳይ ተሐት ዕምር ወክሽቦ እግል አስረቶት እግል ልትከደም ተሐሰበት። መስኡለት መሕበር ወጠን አዋልድ አንሳት አቅሊም ቅብለት በሐር ቀየሕ አሰይዳ ጅምዐ ራኪ እብ ጀሀታ፣ እም አሳስ መጅተማዕ ሰበት ታ፣ እማት እግል አዋልደን አስክ ምህሮ እንዴ ነድአያ፣ አምር እግል ለዐንድቃ ወመሰል ሰኔት እግል ልግበአ አትፋቀደት። መሻርከት ህዬ፣ መሕበር ወጠን አዋልድ አንሳት ለሰርግሉ በራምጅ ክም ለአይዳሁ እንዴ ሸርሐያ፣ ተእሂላት ምህነት እግል ልትወሰዕ ወእግል ሕጉዛት አዋልድ አንሳት አብካት ሰሉፍ እግል ልትፈታሕ አራእ ቀደመያ። ነሐምደኪ መንሱረ ዑስማን። እት ሐን መፈወድያት ዓዳት ወርያደት ለከድሞ ሸባብ ወፈናኒን አንፋር ፍርቀት ስስዒት ሜራስ፣ እብ መናሰበት 14 ጁን እድንያይት አምዕል መትበረዐት ደም፣ እብላ ልትበደል ደም ለኢትትበደል አርወሐት እግል አንገፎት ዮም 10 ጁን በርናምጅ መትበረዖት ደም ነዘመው። መስኡል ናይላ ፍርቀት ሻብ አማንኤል ዳዊት እግል ኤሬና እት ለሀበየ ሐብሬ፣ ሀደፍ ወጠንየይት ባንከ ደም ወሰብ ምራድ ኖስ መትበረዐት ደም እግል ልትዐወት መስኡልየት ወጠንየት ሰበት ቱ ለመባደረት ክም ነስአው ሐበራ። ዲብ ወጠንየይት ባንከ ደም ጌምያይ ሰብ ምራድ ኖስ መትበረዐት ደም ኔርስ ፍስሐዬ አቶ ብርሃን እብ ጀህቱ፣ ለሸባብ ፈናኔን 30 ዐሺነት ደም ከምሰል ትበረዐው ሐቆለ ሐበራ፣ ለነሰአዋ መባደረት እብ ብዕዳም እግል ትተሌ ትፋና። ለእብ ምራድ ኖሶም ተበሩዓት ደም ለወደው ሸባብ እብ ጀህቶም፣ እብላ ትበረዐዉ ደም አርወሐት ዲብ ትትነጄ ምን ርእየት ለለዐቤ ክም ይሀላ እንዴ ሸርሐው፣ ዲብላ መጽእ እብ ለትወቀላ መትነዛም ክም ለአተላልዉ አከደው። ምተቅብለትነ አዜ ህዬ ዲብ አክባር ካርጅ እግል አቴኩም። መርሐበ ብኩም እብ ድግማን። ኤራን ጽዋር ነወውየት እግል ተምለክ ምራድ በ ለትብል ሸክወት እግል ልትበጻሕ ለልትሐዜ እትፋቅ ለአትሐባልክ ምን አማን ለአሬመት ምስምሳ ተ እት ልብል ውቁል ሜርሓይ ደያነት ኤራን ሸርሐ። እላ ምስምሳ እላ እግላ በራምጅ ነወውየት እባ ከስስ ምስል ድወል ምውዳቅ ጸሓይ እግል ልትበጻሕ ለልትሐዜ እትፋቅ እግል ዐንቀፎት እንዴ ትበህላ፣ እብ ድወል ምውዳቅ ጸሓይ ለትገብእ ዘማቴ ከምታ፣ አየቱላህ ዐሊ ካሜንኢ ወደሐ። ኤራን ጽዋር ነወውየት እግል ትምለክ ምሽክለት ክም አለባ ለሐበራ አየቱላህ ዐሊ ካሜንኢ፣ ምናታ ለትትመራሕ እቡ ቀዋኒን ወመምሬሕ ደያናት ክም ኢሰምሕ እግላ ሐበራ። በራምጅ ነወውየት ኤራን እብላ ከስስ እት ፍንጌላ ደውለት ወድቁባት ድወል ዐለም ለብእተ ለአንበተ ህድግ፣ አስክ እላ ፍሬ እንዴ ኢልትረከብ ምኑ ሀላ። ኤራን ድወል ምውዳቅ ጸሓይ ለበይአያሁ ገለድ እት ፍዕል እብ ያወዐሎተን፣ ዐደድ ጠወሮት ዩራኒየም እብ ዕጹፋት ክም አዜደቱ ልትሐበር። እስራኤል ወአሜሪካ፣ ኤራን ጽዋር ነወውየት እግል ትምለክ ክም ኢልትሰመሕ እግላ ሐቆ ለሐበረያ፣ በራምጅ ነወውየት ኤራን እግል ዐጠሎት ለትፈናታ ምስዳር እት ነስአ ክም ጸንሐያ ልትሐበር። ዲብ ምፍጋር ጸሓይ ቻይና ለዘልመት ዝላም ድቅብት ለአትሌታ ብቆት ዲብ አዳም ወሙምተለካት መደረት ጅሬት። እብላ ጠቢዐተይት ብቆት ሰኒ ለደመረት መዲነት ናንጂንግ፣ ርሒብ አራዲ ሐርስ ዲብ ልደመር፣ ዲብ ብንየት ተሕትየት ወራቀቦት ወቀረቦት ከህረበት ወመዋሰላት መደረት ክም ጀሬት ተሐበራ። ምስላ ብቆት እብላ ልትጻበጥ ምን ልውሕዶ ሰለስ ነፈር ክም ሞተው ተሐበራ። ለዝላም ለበዝሐት ዲባ እኪት ሓለት ጀው እትላ መጽእ አምዔላትማ ክም ተአተላሌ ለትጌምም ሓለት ጀው ሰበት ህሌት፣ ለብቆት እግል ኢትወስክ ልትፈረህ ሀላ። እብ ሸማል ትሩድ እንዴ ትደረካ፣ ዲብ ግንራሪብ ህንድ ለአተጅህ ለሀላ ቢፓርጆይ ለልትበህል ሰረፋሪፍ ወሞጅ ደማር ከብድት ዲብ መምተለካት ወአድዋር እግል ኢለአጅሬ ልትፈረህ ሀላ። እብላ ጠቢዐተይት ብቆት ደማር እግል ልትሌ ዲቡ ለቀድር ግንራሪብ እንክር ምውዳቅ ጸሓይ መዳይን ጓጀራት ወመሃራሽትራ ለነብሮ አምኣት አላፍ ስካን ዲብ ደማነት ለበ አካን እግል ልግዐዞ ቀራር ሓልፍ ሀላ። ናይ ዮም ዓመት ዝላም ከረም ዲብ ህንድ ምንላ ሐልፋ ሰኖታት ለአደቀበት እግል ትግባእ ክም ቀድር ሰብ መቅድረት ሜትሮሎጂ ለሐብሮ ህለው። ዲብ ህንድ ድቅብት ዝላም ከረም ለአሰብቡ ናይ አዳም ወመምተለካት ወድዋር ደማር እት ጀሬ ከም ጸንሐ ልትሐበር። ምተቅብለትና አክባር ቀደም አተምም፣ አርእስ አክባር እግል እድገም እግልኩም። ዮም ለገብአ ብድራ መራቶን አስመራ እብ ዐውቴ አትሌት ናሆም ኤርምያስ ተማ። እተ አቅሊም ምግብ ዲብ ቃኑን ለአረከዛ መሓደራት እግል ደረሳ ገብአ። ዲብ ደገጊት ላቄን ወገርገራ ምዴርየት ድባርዋ አራዲ ሰከን ተህየባ። ኢራን ጽዋር ነወውየት እግል ትምለክ ምራድ በአ ለአትብል ሸክወት ምስምሳ ከምታ ሜርሓይ ደያነት ኢራን ሸርሐ። ዲብ ምፍጋር ጸሓይ ቻይና ለዘልመት ዝላም ድቅብት መደረት አጅሬት። ዲብ ህንድ ሞጅ ወአሰረፋሪፍ መጀረት እግል ኢለአጅሬ ልትፈረህ ሀላ። ከሓይሳም ወሓይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ መንኩም።